ອັນນີ້ເວົ້າສະເພາະເຈາະຈົງແຕ່ຄົນທີ່ມັນເປັນ, ແຕ່ majority ຄົນສ່ວນໃຫຍ່ແລ້ວ ເຂົາຍັງມີສະຕິສຳປະຊັນຍະຄົບຖ້ວນ ພີ່ນ້ອງ. ເດັກນ້ອຍລາວໃນຕ່າງປະເທດ ເຂົາກໍບໍ່ຫຼົງກົນເດ້ ເຂົາບໍ່ຫຼົງກົນ ເພາະເຂົາຮຽນກົດໝາຍຢູ່ນີ້ ເຂົາໃຫຍ່ຢູ່ນີ້ ເຂົາຈະບໍ່ເຊື່ອເດ້ ເຂົາຈະບໍ່ເຊື່ອ. ມີບໍ່ຄົນໜຶ່ງສອງຄົນຊິເຊື່ອໄປ? ບັກໜ້າຈືດມັນວ່າຢາກໄດ້ 20 ຄົນຢູ່ການາດາ, ຢາກໄດ້ຊາວໜຸ່ມ 20 ຄົນ. ສະບາຍດີທ່ານເດືອນ. ມັນຢາກໄດ້ 20 ຄົນ ປັນຍາຊົນ, ນັກຮຽນຮູ້, ນັກການສຶກສາ ປະລິນຍາເອກ ປະລິນຍາໂທ. ຖາມວ່າຜູ້ໃດຊິໄປ? ເງິນເດືອນເຂົາໃນຕ່າງປະເທດ 200,000 ຂຶ້ນເມືອຕໍ່ປີ, 200,000 ຫາ 300,000, ບາງຄົນ 500,000 ເງິນເດືອນຕໍ່ປີ. ແລ້ວເຂົາຊິຄືນເມືອຫຍັງ? ເຂົາຊິຄືນເມືອຕາຍຢູ່ລາວ. ເຂົາຊິຄືນເມືອເອົາຫຍັງຢູ່ຫັ້ນ? ສິດທິກໍບໍ່ມີ, ປາກເວົ້າກໍບໍ່ໄດ້, ໄປກົ້ມໜ້າຢູ່ຫັ້ນນະ. ໄປປິດປາກ. ກໍມີຢູ່ດອກຄົນໜຶ່ງເມືອນະ ໃນມົງເຣຍານ, ຂ້າພະເຈົ້າຮູ້. ລາວເມືອຕັ້ງກົງຊິນຕັ້ງບໍ ເລື່ອງໄຟຟ້າ ເລື່ອງບໍລິສັດບໍ ລາວໄປຕັ້ງ, ລາວເປັນເອັນຈິເນຍຢູ່ນີ້, ລາວໄປຢູ່ ໄປເອົາເມຍໄທຈາກປະເທດໄທໄປຢູ່ລາວ, ຂ້າພະເຈົ້າຮູ້. ແຕ່ກຸ້ມຢູ່ກຸ້ມກິນບໍ? ກຸ້ມຢູ່, ເພາະເຂົາກິນເງິນຕ່າງປະເທດເດ້. ເຂົາກໍຢູ່ ເຂົາກໍໄປມາສອງແຜ່ນດິນນັ້ນແຫຼະ ລະຫວ່າງໄທກັບລາວ, ເພາະເປັນເມຍຢູ່ໄທເດ້. ບໍລິສັດໄທຈ້າງໄປ ເຂົາກໍໄປ, ແຕ່ຊິໃຫ້ເຂົາໄປໂລນໆນີ້ ໄປກິນເງິນລາວນີ້ ໂອ້ ຂ້າພະເຈົ້າວ່າຍາກເດີ ເຂົາຊິໄປເດີ. ຍາກເຂົາຊິໄປ, ຍາກເຂົາຊິໄປກິນເງິນກີບເຈົ້າຫັ້ນນະ. ເງິນກີບເຈົ້ານະຍາກເດີ. ຄືນມາຫາໂຈນບໍ ແມ່ນບໍ່ລະ? ໃນເມື່ອມັນເປັນໂຈນຢູ່. ກະຢາກຮູ້ຄັກກະບໍ່ຫຍັງ, ໄປຟັງທ້າວພູຄຳເວົ້າຕິ, ນັກລົງທຶນໜຸ່ມລາວຢູ່ຊຽງຂວາງຊຳເໜືອ, ພັດທະນາພູຫຍັງ? ພັດທະນາຊຽງຂວາງ, ບໍລິສັດພັດທະນາຊຽງຂວາງ ຕັ້ງຕະຫຼາດຊຽງຂວາງຂຶ້ນມາແລ້ວ, ຄົບວົງຈອນວ່າຊັ້ນ. ດຽວນີ້ເຂົາຍຶດໄປໃຫ້ຈີນແລ້ວ, ນາຍທຶນຈີນໃຫ້ເງິນຫຼາຍກວ່າ. ເຖິງສານຊິຕັດສິນວ່າພູຄຳຖືກຕ້ອງ ມີສິດ, ແຕ່ເຈົ້າແຂວງເອົາໄປກິນເສີຍ, ບັກບຸນຕົ້ນ, ບັກທອງລຸນເອົາໄປສະແຕັກເສີຍ, ພວກລູກນ້ອງມັນເດ້, ລູກນ້ອງບັກທອງລຸນ, ລູກນ້ອງບັກສອນໄຊ. ສ່ວນປະຊາຊົນຄືທ້າວພູຄຳນີ້ກະຫິວ ເບິດ ເບິດ. ເຫັນບໍ່ລະ? ນີ້ຄືຄວາມຈິງພີ່ນ້ອງ, ນີ້ຄືຄວາມຈິງທີ່ມັນກຳລັງເກີດຂຶ້ນ. ນີ້ຄືການກະທຳການປະພຶດຂອງລາວແດງ, ມັນຕົງກັນຂ້າມ. ມັນພຽງຕັ້ງແຕ່ຕັ້ງໃຈຈະມາມ້າງເພ, ມ້າງເພຄວາມສະຫງົບສຸກ, ມ້າງເພຄວາມເຊື່ອໝັ້ນ, ມ້າງເພຄວາມຮັກຄວາມແພງຂອງຄົນລາວໃນນອກປະເທດ ຢ່າງໃນການາດາ. ເບິ່ງໜ້າກັນກໍບໍ່ຕິດ, ໄປຫາກັນຢູ່ ເຫັນກັນຢູ່ ແຕ່ຄວາມໄວ້ເນື້ອເຊື່ອໃຈ, ຄວາມຮັກແພງບໍ່ຄ່ອຍມີ. ມີແຕ່ຄວາມຫຼິ້ນພັກຫຼິ້ນພວກ, ຫຼິ້ນກຸ່ມຫຼິ້ນກ້ອນ. ຄັນຜູ້ໃດເວົ້າການເມືອງເພິ່ນຊັງ. ຂ້າພະເຈົ້າກໍມີເຂົ້າກິນຢູ່ ຢູ່ບ້ານ, ຊັງກໍບໍ່ໄດ້ງໍ້, ຊັງກໍບໍ່ໄດ້ງຶດເດີ. ເຂົ້າກິນມີຢູ່, ເງິນໃຊ້ກໍມີ, ສະບາຍບື. ແຕ່ພວກເພິ່ນຊັງນັ້ນ ສຸດທ້າຍກໍຕາຍໄປ, ຕາຍໄປ, ຕາຍໄປ, ຕາຍໄປ. ສົ່ງສະການກັນແຕ່ລະເດືອນ, ແຕ່ລະເດືອນ ນັບບໍ່ໄຫວ. ແນ່ ບໍ່ມີຫຍັງ, ທຸກຄົນກໍຊິຕາຍໄປ. ບໍ່ມີຫຍັງພີ່ນ້ອງ. ເຈົ້າຊິຊັງກັນໄປເຮັດຫຍັງ? ເຈົ້າຊິຕົວະກັນໄປເຮັດຫຍັງ? ເຈົ້າເປັນຫຍັງບໍ່ເວົ້າຄວາມຈິງ? ເຈົ້າເປັນຫຍັງບໍ່ຊອກທາງອອກດ້ວຍຄວາມຈິງ? ຂ້າພະເຈົ້າບໍ່ໄດ້ປະຕິເສດ, ເຖິງມັນຊິເປັນລາວແດງ, ເຖິງມັນຊິເປັນຄອມມູນິດ, ຖ້າເວົ້າຄວາມຈິງ, ແກ້ໄຂກັນໃຫ້ໂລກເປັນພະຍານ, ໃຫ້ມະຫາອຳນາດ, ໃຫ້ອາເມລິກາເປັນພະຍານ, ບອກວ່າມີສອງຝ່າຍ, ຝ່າຍໜຶ່ງເປັນຄອມມູນິດ, ຝ່າຍໜຶ່ງເປັນເສລີ, ເລືອກຕັ້ງແຂ່ງກັນ. ກົດໝາຍຄຸ້ມຄອງ, ພັກຄອມມູນິດກໍມີ, ພັກເສລີກໍມີ. ໄປ ບັດນີ້ໃຫ້ປະຊາຊົນເລືອກ. ມຶງເກັ່ງບໍ່ ບັກທອງລຸນ? ມຶງກ້າບໍ່? ມຶງເຊັນແມ? ມຶງລົງນາມແມ ບັກທອງລຸນ? ບັກຄວາຍ ລູກອີກະລີຊຳເໜືອ ມຶງກ້າບໍ່? ຖາມແດ່ບັກທອງເລີນ ມຶງຢ່າມາຕົວະ ມຶງຢ່າມາຫຼອກ ຖາມແດ່ບັກຫຽມ ພົມມະຈັນ ບັກຄວາຍເຖົ້າ ມຶງຊິມາຮ້ອງຫຍັງ? ຮ້ອງຄົນລາວກັບເມືອ ມຶງຂ້າມຶງແກງບໍ່ແຫ້ງແຫຼະ ມຶງລົງມືລົງໄມ້ ບັກຫຽມ ພົມມະຈັນ ຂ້າຄົນຫຼວງຫຼາຍໄພມາກ ພີ່ນ້ອງ. ອັນນີ້ກໍນັກຮຽນການາດາ ຮຽນຈົບຈາກການາດາ ມີຄວາມຮູ້ແຕ່ເປັນຄວາຍຮັບໃຊ້ເຂົາ ມີຄວາມຮູ້ແຕ່ບໍ່ມີຄວາມຍຸຕິທຳ ມີຄວາມຮູ້ແຕ່ບໍ່ມີຄວາມເປັນທຳ ບັກຄວາຍຫຽມ ພົມມະຈັນ. ພູຄຳບໍ່ກ້າ ເພາະເຂົາມີພັນທະຢູ່ລາວ. ຈົບ ຈົບຂ່າວ ຈົບເຮ. ດັ່ງນັ້ນກໍຈະຢຽບເຮືອສອງແຄມໄວ້ຈັ່ງຊີ້ແຫຼະ. ຊິເວົ້າຕົງໆ ຊິຕໍ່ສູ້ກໍບໍ່ໄດ້ ເພາະເມຍກັບລູກຢູ່ພຸ້ນ ບ້ານກໍຢູ່ພຸ້ນ ພີ່ນ້ອງກໍຢູ່ພຸ້ນ ຖືກຂູ່ຢູ່ທຸກມື້ ໃຜຊິກ້າ? ນັ້ນລະ ຈັດການໂລດ ບັກໃດກໍຢ່າ ຈັດການ ປາບມັນໂລດ. ດຽວນີ້ຍຸກອາເມລິກາກຳລັງຮຸ່ງເຮືອງ ປາບອີຣານ ປາບຄິວບາ ປາບເວເນຊູເອລາ ປາບຣັດເຊຍ ອາເມລິກາເຫັນແລ້ວ ປາບຈີນອີກ. ເອົາ ລອງເບິ່ງ ລອງເບິ່ງເດີ ມັນທີຂອງເຮົາແລ້ວນະ ພີ່ນ້ອງເອີຍ. ດັ່ງນັ້ນ ພີ່ນ້ອງຕ້ອງໄວ້ໃຈ ຕ້ອງຕຽມການໄວ້ເດີ. ນັ້ນແຫຼະ ຈຳເອົາໄວ້ ມັນຫາໃສ່ພວກເຈົ້າວ່າເປັນ CIA. ຖາມວ່າ CIA ມັນໄດ້ກິນເງິນເດືອນບໍ່? ມີຫຼັກຖານບໍ່? ບໍ່ມີແມ່ນບໍ່? ມັນຂຽນໃສ່ຊອງໜັງສືວ່າເຈົ້າເປັນ CIA ຂ້ອຍເຫັນກັບຕາ. ມັນຫາເລື່ອງໃສ່ຄົນວ່າເປັນ CIA ຈັບໄປບໍ່ມີຫຼັກຖານຫຍັງ. ມັນຂຽນໃສ່ຊອງ ມັນຂຽນໃສ່ຫຍັງ? ອັນຊອງຢາສູບມັນຖອດອອກມາເປັນເຈ້ຍເຫຼື້ອມຫັ້ນນະ ເຈ້ຍເຫຼື້ອມກັນຢາສູບນະ ມັນຂຽນໃສ່ນະ ທ້າວອັນນີ້ເປັນ CIA ເປັນປະຕິການສົ່ງໃຫ້ນາຍມັນ. ຈັບ ຈັບຍ້ອນໜັງສືນ້ອຍໃບຊອງຢາຫັ້ນນະພີ່ນ້ອງ. ພວກລາວເທິງນີ້ມັນຈັບຄົນໄປຂ້າໄປແກງ ແລະ ລັດຖະບານລາວເຄີຍໄດ້ຂໍໂທດບໍ່? ເຄີຍໄດ້ຍອມຮັບວ່າກະທຳຜິດບໍ່? ບໍ່. ແລ້ວມາທຸກມື້ນີ້ ເຮົາຊິເປັນບ້າເປັນງົວ ໄປເຊື່ອເຂົາໄດ້ບໍ່? ໄວ້ໃຈເຂົາໄດ້ບໍ່? ຄັນໃຜຢາກຖາມ ຢາກຮູ້ຈັກ ກໍຂຽນໜັງສືໄປຫາພູຄຳເດີ ທ້າວພູຄຳຊິຕອບວ່າເຊື່ອໄດ້ບໍ່? ຂະໜາດທ້າວພູຄຳເປັນລູກປະຕິວັດ ພັກຫຼານປະຕິວັດ ຄົນຊຽງຂວາງຊຳເໜືອ ເປັນຄົນພື້ນຖານປະຕິວັດ ມັນກໍຍັງບໍ່ໄດ້ໄວ້ໜ້າ. ກະເຊີນເຈົ້າເປັນຄົນຢູ່ຕ່າງປະເທດ ແລະ ກັບຄືນເມືອຫາເຂົາ ເຂົາຊິໄວ້ໜ້າເຈົ້າບໍ່? ທຳໄປກໍໄປຜົນປະໂຫຍດທາງການເມືອງນະ ບໍ່ໄດ້ໝາຍເຂົ້າໄປຍອມຈຳນົນຈີນເດີ. ທຳໄປນະ ໄປເຕືອນຈີນເດ້ ເຈົ້າຈະເອົາອະໄລ? ພໍ່ໃຫຍ່ທຳມາແລ້ວ ຢາກຈະຍຶດໄຕ້ຫວັນເຫຼີ? ຢາກຈະແຜ່ຜາຍອິດທິພົນຄອມມິວນິດທົ່ວໂລກເຫຼີ? ທຳບໍ່ໄດ້ກົວເຈົ້າແລ້ວ ທຳບໍ່ໄດ້ກົວເຈົ້າ. ຂ້າພະເຈົ້າມັກພໍ່ໃຫຍ່ທຳໄປນັ້ນແຫຼະ ໄປໂລດພໍ່ໃຫຍ່ເອີຍ ຢຽບເອຊຽນແລ້ວເດີພໍ່ໃຫຍ່ເດີ. ຂ້ອຍມັກເຈົ້າໄປນັ້ນແຫຼະ. ທຳມະດາວັນທີ 15 ລາວວ່າ ລາວໄປຮອດແລ້ວແມ່ນບໍ່? ຖ້າເບິ່ງ ອາເມລິກາກັບຈີນ ໃຜຊິເກັ່ງ? ຜູ້ໃດຢາກເປັນຂີ້ຂ້າຈີນກໍໄປ. ຈີນ ອັນນັ້ນແຫຼະ ໂຈນບໍ່ເຄີຍຂໍໂທດຄົນເດີນັ້ນແຫຼະ. ຄັນບໍ່ເຄີຍຂໍໂທດຄົນເດີນະ ແປວ່າແນວໃດ? ກໍແປວ່າມັນບໍ່ດີ ແປວ່າມັນບໍ່ຈິງໃຈ ແປວ່າມັນເຊື່ອບໍ່ໄດ້. ມັນບໍ່ໜ້າຄົບ ມັນບໍ່ໜ້າໄວ້ໃຈ. ງ່າຍໆ ຄົນລາວ ງ່າຍໆ ບໍ່ຕ້ອງໄປເວົ້າຫຍັງຍາກ ບໍ່ຕ້ອງໄປສອນຍາກ. ໄປປັກກິ່ງກໍໄປປາບຈີນນັ້ນແຫຼະ ໄປເຕືອນມັນວ່າໃນອີຣານມັນ ມຶງຢ່າເຮັດຫຍັງ. ທ້າທາຍເດ້ ພໍ່ໃຫຍ່ທຳທ້າທາຍເດ້. ເອົາເດີ ໃຫ້ຄຶດຄັກໆ ພີ່ນ້ອງ ພີ່ນ້ອງຄົນລາວ ລູກຫຼານຄົນລາວນີ້ນະ ໃຫ້ພີ່ນ້ອງຄຶດເບິ່ງ. ດຽວນີ້ມັນແປນເບິດແລ້ວ. ຂ້າພະເຈົ້າວ່າຄົນລາວເຮົາກໍບໍ່ໄດ້ສະໝອງຕື້ນປານໃດຕິ ເວົ້າປານນີ້ລະ ເວົ້າແປນ ເປີດເຜີຍເບິດແລ້ວ. ຈົກຕັບ ຈົກ ໄຕ ຈົກໄສ້ ຈົກພຸງ ຈົກທຸກຄົດທຸກໂຄ ມາເວົ້າສູ່ຟັງ ກໍບໍ່ຄິດວ່າຊິຫຶກຊິໜາດອກ ພີ່ນ້ອງເອີຍ. ຄົນລາວເຮົາກໍຊິເຂົ້າໃຈຢູ່ດອກ. ຂ້າພະເຈົ້າມີຄວາມຫວັງເລິກໆ ວ່າຄົນລາວຈະຕື່ນຕົວ. ຖ້າຜູ້ໃດບໍ່ຕື່ນຕົວ ຖ້າຜູ້ໃດບໍ່ເຊື່ອ ກໍສະແດງວ່າເຂົາມີເວນມີກຳເດີ້. ເວນໃຜກຳມັນ ຊ່ວຍໄມ່ໄດ້. ເຂົາຢາກຈະຕາຍກໍຕາຍ ເຂົາຢາກຈະໄປກໍໄປ ເຂົາຢາກໄປເປັນເຫຍື່ອກໍໄປໄດ້. ເຮົາໄມ່ມີສ່ວນຮັບຜິດຊອບໃດໆທັງສິ້ນ. ເຮົາແຄ່ບອກຄວາມຈິງອະດີດ ແລະ ປັດຈຸບັນ ແລະ ອະນາຄົດ ໃຫ້ເຂົາຮູ້ ທາງການເມືອງມັນຈະໄປທາງໄຫນ ມັນຈະເດີນໄປຂ້າງໄຫນ ຕົງໄຫນ ມັນຈະເປັນຢ່າງໄລ ເຮົາກໍບອກໃຫ້ຟັງແລ້ວນະ ທັງຄົນໄທຄົນລາວໄປດ້ວຍ. ຈະໃຫ້ເຂົາຫຼອກເຮົາທຳໄມ? ຈະໃຫ້ເຂົາຕົວະເຮົາເຮັດຫຍັງ? ຈະໃຫ້ເຂົາປິດຫູບັງຕາເຮົາເຮັດຫຍັງ? ລຸງເວົ້າຄວາມຈິງເບິດໃຫ້ພວກເຈົ້າຟັງນີ້ນະ. ເກີດມາເປັນຄົນ ລຸງຈະໃຫ້ມີຄ່າສຸດໆ ຈົນລົມຫາຍໃຈສຸດທ້າຍ ຍັງໃຫ້ຄວາມຮູ້ຄົນຢູ່ຕໍ່ໄປ ໃຫ້ປະສົບການຂອງຄົນຕໍ່ໄປ. ໃຜຈະເຊື່ອ ໃຜຈະເຊື່ອ ໃຜຈະບໍ່ເຊື່ອ ແຕ່ຄວາມຈິງທີ່ລຸງເວົ້າອອກມານີ້ ບໍ່ມີບິດເບືອນໃດໆທັງສິ້ນ. ສາມາດຄ້ຳປະກັນໄດ້ພີ່ນ້ອງ ຈາກປະສົບການຈິງ ຈາກການຄົ້ນຄວ້າສຶກສາຈິງ ນີ້ ຈາກການຮູ້ທາດແທ້ຂອງເຂົາຈິງ. ພວກນັກປະຕິວັດນີ້ແມ່ນນັກຕົ້ມຕຸນ ຕົວະມາ 50 ປີ ທໍລະຍົດຂີ້ຄົດ ອິດສາບັງບຽດບຽດບຽນ ເຂັ່ນຂ້າຮາວີ ທຳລາຍມ້າງເພ ໃສ່ຮ້າຍປ້າຍສີ ໂຈມຕີດ່າວ່າແມ່ນມັນເບິດ. ຂ້າພະເຈົ້ານີ້ຕອບໂຕ້ຄືນຊື່ໆ ຍັງບໍ່ໄດ້ເຄິ່ງໜຶ່ງຂອງມັນ. ມັນເຮັດກັບເຮົາແໜ້ນກວ່ານີ້. ຂ້າພະເຈົ້າເຫັນມັນຂ້າຄົນກັບຕາພີ່ນ້ອງ ກັບຕາຂ້າພະເຈົ້າເຫັນມັນເຮັດ. ສະບາຍດີທ່ານພົມມາ ບໍ່ເຫັນດົນແລ້ວເດ້ທ່ານພົມມາ ຄືບໍ່ຂຽນບໍ່ຫຍັງ. ຂ້າພະເຈົ້າເຫັນກັບຕາທຸກສິ່ງທຸກຢ່າງ ຈັ່ງມາເວົ້ານີ້ນະ ບໍ່ແມ່ນເວົ້າດ້ວຍອັນລອຍໆໄປເນີນໆໆ ພີ່ນ້ອງ. ຂ້າພະເຈົ້າເວົ້າຈາກຈິງ ຈາກສາຍຕາທີ່ເຫັນກັບຕານີ້ນະ ປະສົບການມານີ້ນະ. ສະບາຍດີຄຳພອນ. ບໍ່ໄດ້ມາຫາເລື່ອງຫາລາວ ບໍ່ໄດ້ມາໃສ່ຄວາມໃດໆທັງສິ້ນ ເປັນເລື່ອງຈິງ ເປັນເຣຍລິຕີໂລດແຫຼະພີ່ນ້ອງ. ເປັນລາເຣຍລິຕີ ເປັນລາເວຣິຕີພີ່ນ້ອງ. ດັ່ງນັ້ນມັນຈະຕອບຂ້າພະເຈົ້າບໍ່ໄດ້. ໃຫ້ມັນຂົນຄົວເຮືອນມາ ໃຫ້ມັນຂົນເບິດລັດຖະບານມາ ມາຕອບໂຕ້ຂ້າພະເຈົ້າກໍບໍ່ແພ້ ມັນບໍ່ແພ້ຂ້າພະເຈົ້າ. ຂົນມາໂລດບັກໃດກໍໄດ້. ຂ້າພະເຈົ້າຊິຖາມມັນໂລດສອບວ່າ ມຶງເຂົ້າມາ ມຶງມີແຕ່ເກີບຕິດລົດ ມຶງຄ້າຂາຍຫຍັງ ມຶງຈັ່ງລວຍ? ຮະ? ແລະ 50 ປີຜ່ານມານີ້ ມຶງວ່າມຶງພັດທະນາ ເປັນຫຍັງເງິນກີບ 5,000 ກີບ ຈັ່ງໄດ້ແຕ່ 23 ເຊັນ? 50 ປີກ່ອນ 5,000 ກີບ ໄດ້ 124 ໄດ້ 134 ດອນ. ຮະ? ເປັນຫຍັງຄ່າເງິນຈັ່ງຕົກເປັນຮ້ອຍເທົ່າພັນເທົ່າ? ນີ້ ແມ່ນບໍ່ລະ? ມັນສູ້ຂ້າພະເຈົ້າບໍ່ໄດ້ດອກ ຄວາມຈິງ. ສັດຈັງເວອະມະຕະວາຈາ ພີ່ນ້ອງ. ຄວາມຈິງເປັນສິ່ງບໍ່ຕາຍ. ເວົ້າຍາມໃດກໍຖືກຍາມນັ້ນ. ພວກມັນໄດ້ຕັ້ງແຕ່ຫຼີກບິດເບືອນ, ບໍ່ກ້າໃຫ້ໝູ່ເວົ້າ, ບໍ່ກ້າປະເຊີນໜ້າກັບຄູ່ຕໍ່ສູ້. ລອບກັດ, ລອບແທງ, ລອບມ້າງເພ, ລອບໃສ່ຮ້າຍປ້າຍສີ, ເບິດເທົ່ານັ້ນ ພວກເລວ, ພວກຄວາຍອັນນີ້. ດັ່ງນັ້ນເຮົາຕ້ອງຈອບເປີດໜ້າເປີດຕາສະໝຸນຂອງມັນ ຄືພັກແນວລາວມ້າງຊາດ. ແນວລາວມ້າງຊາດຕົກຢູ່ລັດໃດ? ຢູ່ເມືອງຂ້າພະເຈົ້າມີສາມໂຕ. ຢູ່ລັດອື່ນໜຶ່ງໂຕ, ຢູ່ການາດາສອງໂຕ. ຫົວໜ້າແນວລາວມ້າງຊາດ. ແລ້ວກໍສະໝຸນແນວລາວມ້າງຊາດ ເຫັນໜ້າເຫັນຕາເບິດທຸກໂຕ. ມັນຊິວ່າ ຂ້ອຍເຮັດໄປນຳເພິ່ນຊື່ໆ ຂ້ອຍບໍ່ຮູ້ຫຍັງ. ເຮົາກໍຕີເຂົາວ່າແມ່ນແກ້ງ. ເຮົາຈັບເຂົາວ່າມັນເປັນແກ້ງດຽວກັນ. ມັນຊິປະກອບສ່ວນແນວໃດກໍຕາມ, ຖ້າມັນຢູ່ໃນກຸ່ມດຽວກັນ, ເຮົາບອກມັນເປັນແກ້ງດຽວກັນ, ມັນໄດ້ຮັບປະໂຫຍດອັນດຽວກັນ. ຄົນເຮົານະ ຖ້າຮູ້ວ່າມັນຊົ່ວ ເຈົ້າຊິເຮັດເຮັດຫຍັງ? ຖ້າຮູ້ວ່າມັນຊົ່ວ ເຈົ້າສະໜັບສະໜູນເຮັດຫຍັງ? ຖ້າຮູ້ຈັກວ່າມັນຊົ່ວ ເຈົ້າໄປນຳເຮັດຫຍັງ? ນີ້ ເຮົາບອກໄດ້ເລີຍ, ມັນຈະມີບາບມີກຳຕໍ່ໄປ, ມັນຈະເປັນເວນເປັນກຳ, ມັນຈະຕົກໃສ່ມັນເອງ, ໃສ່ຄອບຄົວມັນເອງ. ຜູ້ໃດເຮັດບາບເຮັດກຳ, ຜູ້ໃດບິດເບືອນຄວາມຈິງ, ຜູ້ໃດທໍລະຍົດໝູ່,